โอเคอาลงมิงลาบาไม่สวยรู้ต้องสู้ยาจาเรศกาเทกาตะกาพิเดตะกันจริงนับแบบนี้เซลันลีเวพิบาร์เรขมยาโอเคอาลงสินดีพี่ยิงเซลันลีกูจะนอนซาบยอบารอเมนอแต่ทางกูอยากเช่าเสนเอาไปนี่มาแอนเน่ลอเรนวาเรนสุเรศนีเมาแน่ฮะแต่บาวาลุนแต่สีแต่เยรุยกูในนี้ในส่วนที่ตูสูบีนามจีแค่จะบาเรลอเรนฮะตูมาเยอายุน่ะไม่พี่แต่สีแต่เยรุยเนสตัวในส่วนที่บีมาเก้าสู้วารุยเยนามจีกูตูมาตียาตาแน่เป้มาเก้าสู้วามสู้ตูมาอากูในนี้ในเนตูพี่บาเรเอจาร์โรแกตัวเล็กปาราวินพงจีรุยนิสิมพีมาก้องสัวจีรุยกูในนี้ในเนี่ยตูพี่ปาเร่โอเคตาการ์โรแอนเน่ลอเรนกูไอ้ยิ่งไม่สบีราพี่ปาเร่เซลังการ์โรคุมาซาบิวมาพี่ปาเร่ขมยาแต่ทางกูอยากคนเสียชาวคนนี้มาในยูยอร์กมิโอกาอเมริกาบีเอ็นจีมาไอ้หลงจู่แต่เพียงมุดคูพี่บอกแค่ปาเร่ลูเตตยาเคงกูตยาโยมาอมุเซเมโรดีเลวเยฮามากองซัวจีตะกองกาตุยะไซกูลวนโมบีสีคายแคเรฮูทวสุเชเปแคบาเรดาฮาตบาวะลุนผิดแย่มุตะคูผิดนิราจาวดีอมุเยอผิดหม่านกูส่งซันโพวาแรนโดลิมยาโกเกตุเลกพยาจองกาอกุญีตองแคบาเรดีอมีตะบีไอจีเยส่งซันมุมาเบลอเรนตวยเปียสีลาวอ่าวและอ่อแคยาบาเรအစွမ်းတကိုကြီးမာပြီးအရန်ခြောက်ခြားဖွဲ့ကောင်းတဲ့ဒီလရှင်အသွင်နဲ့မကောင်းဆိုးဝါးကြီးနဲ့ရင်ဆိုင်ရလို့ပါပဲနောက်တော့အက်ဝါရန်ရဲ့ရင်ဝါကိုတချွန်ကြီးတစ်ခုဖြစ်ထိုးဖောက်ခန့်ရတဲ့ပုံရိပ်ကိုလည်းလော်ရင်းမြင်ခဲ့ရလို့ဒူမအရန်ပဲခြောက်ခြားသွားရလေတယ်နောက်ဆက်ဝင်ခန်းတစ်ခုမှာအင်္ဂလန်နိုင်ငံအန်ဖီရက်ကွက်မှာနေထိုင်နေကြတဲ့ဘက်ကီဟော့ဆန်ဆိုတဲ့မိသားစုတစ်စုရှိတဲ့အမေဖြစ်သူဘက်ကီဟာတာသမီ၄ယောက်နဲ့စာဝတ်နေရေးအတွက်ကြက်တဲဆော့ရုံးခဲ့နေရတဲ့ single မာသားတူပဲဖြစ်ပါတယ်ဟုတ်ကဲ့ကလေးတို့ရဲ့နာမည်တွေကျွန်တော်ထပ်မိတ်ဆက်ပေးမယ်နော်သမီးကြီးနာမည်ကမာဂရက်ဒုတိယသမီးကဂျေနက်ဒူမကဒီဇလန်ရဲ့အဓိကဇက်ကောင်လည်းဖြစ်ပါတယ်တတိယသားနာမည်ကဂျွန်နီအငယ်ဆုံးသားကဘယ်လီဖြစ်ပါတယ်တညာမှတော့ဂျေနက်ဟာကျောင်းကနေရလာတဲ့ဝိညာဉ်တွေခေါ်ကစားတဲ့ကစားစရာတစ်ခုကိုဒူမနဲ့အတူစမ်းကြည့်ဖို့ဒူမရဲ့အမမာဂရက်ကိုခေါ်လိုက်တယ်မာဂရက်ကဒါရီကိုယုံကြည်မှုမရှိပေမဲ့ညီမဖြစ်သူကိုလိုက်လျော့ပြီးကစားပေးလေတယ်ဒူမတို့စခေါ်ကြတော့တယ်ဒီနေရာမှာငါတို့နဲ့ဆက်သွယ်ချင်တဲ့ဝိညာဉ်တွေရှိရင်တုတ်ပြန့်ပေးကြပါဒူမာတို့အချင်းချင်းခေါ်ပေမဲ့ဘာမှတုတ်ပြန့်မှုမရှိလို့မာဂရက်ကအယူကစားနီးပါဘာမှလည်းမထူးခြားဘူးဆိုပြီးအယဝင်သွားတော့တယ်ဒီလိုနဲ့သူတို့တွေအိတ်ကြပြီးညတကောင်ရင်လောက်မှဂျင်းနဲ့လက်နိုးလာတော့အိမ်အောက်ခန်းကဆိုဖာဟောင်းကြီးရှေ့မှရောက်နေတာသိရတော့ဒူမာအဲ့အော်နေမိတယ်အိမ်ပေါ်ထဲမှာအိမ်မောကြားနေတဲ့မာဂရက်ဟာဒူမရဲ့အခန်းတကားကိုတစုံတစ်ယောက်ကဂျဲလောင်စွာထူးနေတော့ဒူမလက်နိုးပြီးတကားထားဖွေးကဘသူကိုမှမတွေ့ရပါဘူးခဏနေတော့ဂျဲနက်ပြန်တက်လာပြီးမာဂရက်ကဒူမကိုမေးလိုက်တယ်ဘာလို့တကားကိုထူးနေရတာလဲဂျဲနက်ကငါမထူးရပါဘူးဆိုပြီးအိယာထဲပြန်ဝင်အိတ်လိုက်တယ်ဒီညမှာတော့ဘာမှထွေထွေထူးထူးထမ်းမဖြစ်တော့ပဲမိုးလင်းသွားလေတယ်နောက်တညရောက်တော့ဘီစကိုမုတ်တွေအရန်ကြိုက်တဲ့ဘယ်လီဟာသူအယဝင့်ခဏီးမှအစားများတော်လို့ညတကောင်ရောက်တော့သူရေစာပြီးအိမ်အောက်ထဲမှသူရေစင်းတောက်တော့တယ်ရေတောက်ပြီးသူပြန်တက်လာတော့လေကားထိုင်မှသူရဲ့ကစားစရာကားလေးကိုနင်းမိတော့သူလက်သွားလေတယ်အဲ့ဒီနောက်ကားလေးကိုကောက်ပြီးသူရဲ့ကစားစရာကိုတိမ်းစီထားတဲ့တဲလေးမှအဲ့ဒီကားကိုသူတွန်းထဲလိုက်လေတယ်ပယ်လီကြောက်လက်ပြီးသူရဲ့အမေအိတ်ခန်းထဲပြေးဝင်ကအမေကိုသူပြောပြလိုက်တယ်အမေအမေတာတဲလေးထဲမှတယောက်ယောက်ရှိနေတယ်သူရဲ့အမေအဲ့လိုကြတော့ကမန်းကရန်ထားကထွက်ကြည့်တော့ဘသူနဲ့မှမတွေ့ရပါဘူးဒါပေမဲ့အိမ်အောက်ခန်းမှအတန်တခုခုသူမှကြားရတော့ပယ်လီကိုအခန်းထဲပြေးဝင်ခိုင်းလိုက်ပြီးသူမှတယောက်ထဲအတန်လာရာစီစင်းသွားတော့တယ်အဲ့ဒီနောက်အိမ်အောက်ခန်းကမိကိုဖွေးလိုက်တော့ဆိုဖာဟောင်းကြီးပေါ်မှာထိုင်လျက်အိပ်ပျော်နေတဲ့ဂျန်နက်ကိုတွေ့ရတော့ဒူမနှိုးလိုက်လေတယ်
ပြီးတော့ဂျေနက်ကိုမေးလိုက်တဲ့ဂျေနက်နင်းဒီမှာပါဆင်းလုံးနေတာလဲဂျေနက်ကသမီးအိတ်ရင်လမ်းလျှောက်မိပြန်ပြီးထင်းနေအမေကဂျေနက်ရဲ့နှဖူးကိုစမ်းကြည့်တော့ကိုယ်တွေအယမ်းပူနေတယ်မနက်ဖြန်အကြောင်းတည့်ရနားလိုက်ပါဟုဂျေနက်ကိုမှားခဲလိုက်တဲ့နောက်နေ့မိုးလင်းတော့ဂျေနက်နေမကောင်းဖြစ်လို့ဒူမတယောက်ထဲအိမ်မှာနေရစ်ခဲရတဲ့အိမ်အောက်ခဲမှဒီဘီလေးဖြွိပြီးဒူမအနာယူနေချိန်ဒီဘီဟာအလိုလိုနေရင်လိုင်းပြောင်းသွားတာမြင်တော့ဒူမထူးဆန်းနေတော့တဲ့အဲ့ဒီနောက်ဒူမကြီးနေတဲ့လိုင်းကိုပြန်ပြောင်းဖို့ဒူမအနာကကွန်ထရိုးကိုကောက်ကင်တော့မရှိတော့ပါဘူးဒူမကောင်းဘူးသွားလေတဲ့အနီးအနားတဝိုက်လိုက်ရှာကြည့်တော့ဆိုဖာဟောင်းကြီးပေါ်မှာရောက်နေတာထူးဆန်းစွာတွေ့လိုက်ရတဲ့အဲ့ဒီနောက်ထိုဆိုဖာကြီးကိုဒူမခြောက်ချားလာတော့တဲ့ခဏနေတော့ဒီဘီမှန်ရိတ်ကနေအဲ့ဒီဆိုဖာပေါ်မှာအဖိုးကြီးအိုတယောက်ထိုင်နေတာဒူမမြင်လိုက်ရတော့ဒူမရဲ့ကြောက်စိတ်တွေထွက်ထိတ်ထီရောက်လာတော့တဲ့ဒီမန်ခါအဲ့ဒီနောက်လော်ရန်ဒိုရဲ့ဇဝင်ခံဘက်မှာတော့အက်ဒဝါရန်ဟာထူးဆန်းတဲ့အိမ်မက်တစ်ခုမက်ခဲ့ပြီးအဲ့ဒီအိမ်မက်ထဲကပုံရိပ်တွေဟာသူ့ကောင်းကနေထုတ်ပြေးလို့မရဘူးဖြစ်နေတယ်။ဒါကြောင့်အဲ့ဒီပုံရိပ်ကိုသူရေးဆွဲကြည့်တော့အဲ့ဒီပုံရိပ်ဟာလော်ရန်ရဲ့အာယုံမှမြင်ဖူးတဲ့ဒီလရှင်တရေပုံဖြစ်နေတော့ဒူမအယံကြောက်လက်လာတော့တယ်အဲ့ဒီနောက်သူတို့နှစ်ယောက်ရဲ့ရှိရဲ့အတွက်ဒီတဘာဝလို့နိုင်နင်းတဲ့အလုပ်တွေရက်နာတိပီဟုလော်ရိန်ကအက်ကိုပြောလိုက်တဲ့အဲ့လဲလော်ရိန်ရဲ့စန္ဒအတိုင်းသဘောတူခဲ့တဲ့အဲ့ဒီနောက်လော်ရိန်ဟာဒူမရဲ့သမီးနဲ့အခန်းတစ်ခုမှထိုင်နေကြစဉ်အရေးမဲတစ်ခုကအနောက်ကနေဖြစ်သွားတော့သမီးဖြစ်သူကအဲ့ဒီအရေးနောက်လိုက်သွားကလော်ရိန်လည်းမတင်ကဖြစ်လို့သူ့သမီးနောက်ထက်လိုက်သွားပြီးသမီးပါဖြစ်နေလဲဒူမေတော့သမီးကကြောက်လက်တဲ့အမှုအရာဖြစ်ဒူမကိုပြန်မေးလိုက်တဲ့အမေသူကဘယ်သူလဲလော်ရိန်အဲ့ဒါကိုမြင်တော့သူ့သမီးကိုအခန်းထဲပြန်ဝင်ခိုင်းလိုက်ပြီးဒူမရဲ့မိသားစုကိုလာနှောက်ယှက်နေတဲ့အဲ့ဒီမကောင်းဆိုးဝါးကြီးနဲ့ရင်ဆိုင်ဖို့ဒူမလိုက်တော်တော့တဲ့အဲ့ဂျေဆွဲထားတဲ့ဒီလရှင်ပကြီးကားနာရောက်တော့အဲ့ဒီမကောင်းဆိုးဝါးကြီးရဲ့ခြောက်လက်မှုကိုခံရတော့တဲ့အဲ့ဒီနောက်မင်းဘသူလဲငါ့ကိုပြောပြစမ်းဆိုပြီးမကောင်းဆိုးဝါးကြီးကိုအော်မေးလိုက်တဲ့လော်ရိန်ရဲ့ကိုပိုင်အစွမ်းကတော့မကောင်းဆိုးဝါးရဲ့နာမည်အရင်းကိုသိရင်ဘယ်မကောင်းဆိုးဝါးမဆိုဒူမတုတ်တင်နိုင်တဲ့အစွမ်းရှိတဲ့အဲ့ဒီနောက်မင်းပါလို့ချင်တာလဲဒူမထက်မေးတော့ဒီလရှင်တရေကအက်ဝါရန်တည်ဆုံးရမယ့်ပုံရိပ်ကိုပြလိုက်တဲ့အမန်တော့ဒူမရဲ့ခန္ဓာကိုယ်ဟာဒူမရဲ့အခန်းထဲမှာပဲသမီးလေးနဲ့အတူရှိနေတယ်။ဟိုတရေနဲ့ရင်ဆိုင်နေတာကတော့ဒူမရဲ့အာယုံစိတ်ဖြစ်ရင်ဆိုင်နေခြင်းဖြစ်တဲ့။လော်ရိန်ကြောက်ရွံ့နေတဲ့အမူအရာကိုသမီးဖြစ်သူကမြင်တော့ဒူမကိုနှိုးလိုက်တဲ့။လော်ရိန်သတိပြန်ရလာတော့ဒူမလက်မှကင်ထားတဲ့ဘိုင်ဘယ်စာအုပ်ဟာရစရာမရှိလောက်အောင်ဒူမရေးချစ်ခဲ့တာကိုမြင်ရလေတယ်။အဲ့ဒီနောက်ဂျေနက်တို့မိသားစုဘက်မှာတော့ဂျေနက်ဟာဒူမအိတ်ပြော်ရင်အိမ်အောက်ခန်းစီဘက်ရောက်ရောက်နေလို့ဒီညာအိယာဝင်ခါနီးမှဒူမရဲ့လက်ကိုကတင်နဲ့ချီနေတော့တဲ့ဒူမရဲ့အမကအဲ့ဒါကိုမြင်တော့မေးလိုက်တဲ့ဟေးမင်းဘာတွေလုပ်နေလဲဂျေနက်ကအိတ်ပြော်ရင်အောက်ထပ်ပြန်ရောက်မှဆိုလို့ဆိုပြီးဖြေလိုက်တဲ့အဲ့ဒီနောက်သူတို့တွေအိယာဝင်ကြလိတဲ့တကောင်ရန်ချိန်ရောက်တော့ဂျေနက်ရဲ့ဥကောင်ကျန်းပြည့်နဲ့စောင့်မိတော့ဒူမလက်နိုးပြီးထားကြည့်လိုက်တော့ကတင်အောင်ရောက်နေမှန်တီးရလေတဲ့ခဏနေတော့အခန်းတကားခောက်တန့်ကြာရကဒူမကြောက်လက်စွာဖြစ်အိယာပေါ်ပြေးတက်ပြီးဆောင်းချုံလိုက်တော့တဲ့ဒူမကြောက်လက်နေစင်မှာပဲဂျေနက်ကြောက်လက်စွာဖြစ်အတန်ကုန်ထော့တော့မာဂရက်နိုးသွားပြီးဂျေနက်ကိုအော်မေးလိုက်တဲ့ဂျန်နက်မင်းပါဖြစ်နေတာလဲဂျန်နက်ကအခန်းထဲမှာတယောက်ယောက်ရှိနေတယ်ဒူမငို့ပြီးပြန်ဖြေလိုက်တယ်မာဂရက်ကမင်းပါတွေပြောနေလဲဘယ်သူမှမရှိပါဘူးဆိုပြီးမာဂရက်ကိုတိုင်အဲ့လိုကြုံရတော့သူတို့နှစ်ယောက်လုံးအတန်ကုန်ထောက်အော့ကြတော့တဲ့အဲ့ဒီအချိန်အမီဖြစ်သူကလက်နိုးပြီးဂျန်နက်တို့အခန်းစီပြေးဝင်သွားတယ်ဂျ
จนเนกะตุรุอแคมาตะยาวๆชินี่เรตุรุเยกะตินรุโกแลอาจารย์จีลุกขะนี่เรโซบีเอดีอฉัยอมีผิดตุกะนินโตไลนิดาลาโซบีมะยงชินตโลผิดเมรเจนเนกะตะมีไลนิดามะหุบูตะมีโกแลไกทาเรโซบีปะเปไลเดအမေဖြစ်သူကအဲ့ဒီတန်ရာကိုတွေ့တော့သူသမီးအခန်းတစ်ခုလုံးကိုရှာဖွေနေတော့တဲ့အဲ့ဒီနောက်ဂျန်နက်ရဲ့ကတဲ့အောင်မှဝိညာဉ်တွေခေါ်တဲ့ကစားစရာကိုမြင်တော့အမေဖြစ်သူကအကြီးအကျယ်တော့ခံသွားတယ်မင်းတို့နှစ်ယောက်သားကိုကစားနေကြပြီးတယောက်နဲ့တယောက်အပြန်အလှန်၆လှမ်းနေကြတာလားမင်းတို့လောက်ရဲ့ကြောင့်ညာညာဘက်ငါကောင်းကောင်းမွန်းမွန်းမအိပ်ရဘူးသူမရဲ့သမီးတွေကိုစူနေတော့မှပဲသူမကိုယ်တိုင်အဲ့လိုမြင်တော့ဘယ်ပြောကောင်းတော့မလဲညတကောင်ချိန်မှာပဲตาအမိငါရောက်စလုံးအိမ်ကနေထွက်ပြေးကြတော့တဲ့သူတို့နဲ့ရင်းနှီးနေတဲ့အိမ်ရှိကအိမ်စီတဲဖို့အကူညီတောင်းလေတဲ့အဲ့ဒီနောက်အိမ်ရှင်လီမယားကိုသူတို့မြင်ခဲ့ရတာတွေပြောပြကအိမ်ရှင်လီမယားကဒါဟာတယောက်ယောက်ကလာနှောက်ရှက်နေတယ်ထင်ပြီးရဲရွေစီဖုံးဆက်ခေါ်လိုက်တဲ့เยรุยยอกละรออไอ้แท้กูซิเซโพเยเนอตุตูรุรุยไอ้แท้เปลี่ยนวินตวาจาเรเยกะโหซิติซิเนขะนานี่รอทายคงหาอลูลูย่วยนี่ราเมนรอเยรุยบาทั่วเปียยาดอเรเยกะเปลี่ยนคันนี้มาดีโลกไกซอรุยจนอรุมะผีชินเปไนบูดาบิเมพะยาจองกะพงจีรุยเนซะต่วยเปเมซูบีทั่วตวาจาเลเรနောက်တနေ့ရောက်တော့တသိန်းသမားတယောက်ကဂျန်နက်ရဲ့အမေကိုလာရှာပြီးဒီအိမ်မှာဖြစ်ပျက်နေတဲ့တဘာဝလွန်အကြောင်းတွေဒီဘီမှာတင်ပြချင်းတယ်ဆိုပြီးရိုက်ကူးရေးတွေလှုပ်ဖို့ခွင့်တောင်းလေတယ်ဂျန်နက်ရဲ့အမေကဒီအကြောင်းတွေလူသိရှင်ကြားမလုပ်ချင်ဘူးဆိုပြီးငင်းလိုက်တော့တယ်ဒါပေမဲ့တသိန်းသမားရဲ့စကားတခွန်းကြောင့်ဒူမခွင့်ပြုလိုက်ရတယ်တဲ့င်းသမားကခမည်းရဲ့အိမ်အကြောင်းကိုလူသိများလေခမည်းအကူညီရနိုင်ချေများလေပဲအဲ့ဒီနောက်ဂျန်နက်တို့ကြုံတွေ့နေရတဲ့တစေတရေအကြောင်းတို့ EDP မှာတင်ပြလိုက်တော့လူတွေမြောက်များစွာစိတ်ဝင်စားကြတဲ့အဲ့ဒီနောက်တရင်သမားတွေကဂျန်နက်တို့ကိုအင်တာဗျူးလုပ်ပြီးဒီအိမ်မှာရှိနေတဲ့တရေကြီးနဲ့ဆက်တွေ့ချင်းလို့တကယ်ရှိရင်တခုခုတောက်ပြန်လာပါဆိုပြီးတရေကိုဖိတ်ခေါ်လိုက်တဲ့ဒါအောင်လောင်းနေတော့ဂျန်နက်ရဲ့အမှုရာတွေပြောင်းလဲလာပြီးဒူမရဲ့အတန်တွေကြောက်စရာကောင်းတဲ့အတန်ကြီးဖြစ်ပြောင်းလဲလာတဲ့တဲ့တဲ့သမားကအဲ့လိုမြင်တော့ဂျန်နက်နေကောင်းလားဒူမကိုမေးလိုက်တာကိုငါကိုဂျန်နက်လို့ခေါ်နေတာရက်စံဂျန်နက်ကအိမ်နေပြီအခုပြောနေတော့ငါပဲတဲ့တဲ့သမားကဒါဆိုခမည်းကိုဘလို့ခေါ်ရမလဲနာမည်မေးလိုက်တော့တရေကအဲ့ဒါကိုမဖြေပဲမင်းတို့ဒီနေရာကိုလာမရှုံးနေကြနဲ့ဒါငါအိမ်မင်းတို့အကုန်လုံးထွက်သွားကြစမ်းတဲ့တဲ့သမားကဟဲ့အင်းဒါမင်းအိမ်မဟုတ်ဘူးမင်းနာမည်ကိုပဲအရင်ပြောပြပါထပ်မေးလိုက်တဲ့တရေကတအောင်လောင်းညင်သက်ပြီးနောက်ငါနာမည်ဘေဝဲကင်းအသက်52ရှိပြီတဲ့င်းသမားကဆက်မေးလိုက်တဲ့မင်းဘယ်ကနေလာတာလဲတရေကတင်းကြိုင်ကနေလာတာပေါ့တဲ့င်းသမားကဆက်ပြီးခမည်းဘယ်လိုတည်ဆုံးခဲ့ရလဲတရေကငါမျက်စိကန်းသွားပြီးအုံနှုတ်သွေးကြောပိတ်ပြီးသေးတယ်အဲ့ဒီတော့ကဆိုဖာမှာပဲငါတည်သွားခဲ့တယ်တဲ့င်းသမားကဒါဆိုဒီကိုမင်းဘာလာလောက်တာလဲတရေကသူတို့ရဲ့အော်ငိုတန်ကိုငါကြားချင်လို့ဂျန်နက်ရဲ့အမေကအဲ့လိုကြားရတော့ဒူမအော်ပြီးမေးလိုက်တဲ့ဘာလို့ငါတို့ကိုမလှုပ်ပေးတာလဲတရေကတိတ်ဆန်းနွားအိုမသူစဲပြီးဂျန်နက်ဒီဘက်သတိပြန်ရလာတဲ့အဲ့ဒီနောက်သူတို့သားအမိတို့ရင်းနှီးတဲ့အတိအိမ်မှာပြောင်းအိတ်ခဲ့ကြတာတောင်တရေရဲ့ရန်ကနေမလွတ်သေးပါဘူးညာဘက်ရောက်တော့လူတွေအားလုံးအိမ်မောကြနေချိန်เบลลี่โซเรอังเงินซงคลีกะคาวลองแตนตะคูจายารอดูทาบีตวาจีกะตะเยกองจีเนตวยรอดูจอกยุบีออเฮไลกะเอ็งกะลูรวยอาลองโนกงจาดอเรบารวยมิ่นแคเลโลเบลลี่โกเมเมนนี่เชิงเจนน่ะมาตะแยวินปูเปลี่ยนบีไอ้กะลูรวยอาลองโกอจีอเจทุกข์ไปดอเรนอนนี่รอดูโรโกทุกข์ไปนี่เรดีตะเสตะแยรวยโกไหนนินไปโพพยาจองสีอกุญีตองไลเดไอ้ที่นอกพยาจองกะดีตะบาวะลွန်แบ้มาจ้วนจินดูผิดเดแอนเนลอเรนวาเรนโตนออูโกขอต้วยกะไอ้ที่ไอ้มาผิดเปี้ยนนี่เรอจองรวยตะเช่ส่งซันไปจีบาหุพงดอจีกะดูโรโกอกุญีตองเลเร
ตรุณให้ยาวเอ็งเพียงยาวลารอลอเริงก็เอเยติสงชิงกูตุมาเยอายุมาหน้าเจนตัวยาบีเรนเอาตาหามาก้องสัวจีเยตดีเปเชเบพิเมตากูเซลล์นี่ยิงเอตเกตีนายเนสูบีพยาเจ้าเยอกุญีตองสูมุกุญินเบพูเอกูสูยิงตจีตุมาเปียวไลเดตาบีแม่เอ็กกาลอเรนเยซูยังมุกตุนาเล่บาเรตุเยติซงยาแม่นำไมกูตุโรนยาปูปองบีตาซียิงเอามีนลาในเมฮูโซไลเดะนาวดอเอ็กกาเซบีเปียวไลเดะงาโดโรยไตปวยสีกันนี่ทว่ามาเปียแต่ปูเลลอเรนเอโลจายารอตุมาไซตะตายากาเจเนตโตเองกูส่งแซมูเลาโพตุโรนยาแลนแทงกูอุติแคจาเรเจเนยะมีกาวารันโดลิมยาแนตวยซอมไซจาบีซิเซมูรุยซาตินจาโพตูรุรุยไอนเทวินตวาจาลิเรดีตบาวาลွန်ผิเปียมูเยปโหฮาเจเนยะอคันมาซาเคโลเอดีอคันโกเลวากะตันรุยเมี่ยวมยาซัวกะทายาเรโลเจเนยะมีกาอชิมปาเปลิเรเอดีนาวแอนเนลอเรนฮาดีไอมาชินิเรตะซีตะเยเนเซตตวยชินโลเจเนกันนิตะซีเอดีตะเยโกขอซองโพอซีสินซาจาลิเรตะเยอะมันตะเกวินปูมะปูตีไนโพอตวยเอกะเจเนโกยีเป้งงคายบีตะเยซาข่อตอเรตาบิแมเอมาชินิเรลูรุยเจเนโกไซจีนิยิงตะเยกะวินมะปูปูโซบีเจเนโกเปียวคายลิเรตาเจ้าเอ็มชีเดลูรีอาลงเจเนกูจ้อคายบีคณะอาจารย์มารอเจเนกแยอะแตนฮาเจ้าเสียกาวเดอะแตนจีอภิเปียงละตอเรเอดีอเฉิงเอกาเอดีตะเยโกมีเมียนโพโจซาบิเมตะเยกานามะแขนเบเอมาชีเดลูรีโกไตไคโพลอดอเอกาตุเยละวากะตันโกตองบีตะเยโกเจเนกเยขณะโกกะนิถั่วตวาโพหนิ่นไลเดตะเยกาเอโกตะซงตะยาเปียวบีถั่วตวาลิเรเอกาเอดีอแตนโกไตขุ่ยเพอแตนตวินทาเคเรญาเบยาวรอเอกาดีไอเยอภิเปียตุยโกลอเรนเนซุยนูนิตอเรပုံမှန်ဆိုလော်ရိန်ဟာတစီတရဲတို့ရှိတဲ့နေရာမှာဆိုဒူမရက်ကိုပိုင်အစွမ်းဖြစ်တဲ့စိတ်အာယုံကိုတုံးပြီးတစီတရဲတို့နဲ့ဆက်သွယ်နိုင်တယ်ဒါပေမဲ့ဒီအိမ်မှာတော့ဒူမဘယ်လိုမှဆက်သွယ်လို့မရဘူးဖြစ်နေတယ်ဒါကြောင့်ဒီအဖြစ်ပြက်ဟာဂျန်နယ်ရဲ့လှုပ်ဆက်များဖြစ်နေမလားလို့တော့မတင်ကဆရာတွေဖြစ်လာရတဲ့เจเนกเบมาร่าดูมาเยอเมเนมองนมารุจามาไอปิโอนิสินดูมาตะคุคุคันซายาโลโนลาตอเรเอดีอเชนดูมาฮาเอ็งเยอปอนันเยมาแกนิเรแชมเปี้ยนออฟซีดูมาจีไลดอโซฟาฮองจีบอมาทายนิเรตะเยโอจีโกดูมาตวยยาลิเรเอดีนาวดูมาเยไอคันแทปยกจัดตัวบีตะเยโอจีกะดูมาโกเซตไตวิน6นิดอเรดูมาเยอองูแตนจาวไอแทกะลูรุ่ยเลโนลาบีดูมาโกกุญีโพปีละแคจาเรเอดีนาวดูมาโกอเฉิงมีเกเตนายแคเรနောင်နေမနဲ့ရောက်တော့အဲနဲ့တခြားစုံစမ်းရေးအဖွဲ့ဝင်တွေတစီတရေကိုစမ်းသက်ဖို့သူတို့ရဲ့စမ်းသက်တဲ့ကိရိယာတွေအတန်ဖန်ဆက်တွေကင်မရာတွေတအိမ်လုံးအနှက်သူတို့တက်ဆင့်လိုက်တော့တဲ့ညာဘက်ရောက်တော့အဲကဂျန်နယ်တိုမီတာစုတွေကြောက်ရွံ့မှုကနေရောပါစေဖို့ဒူဂီတာတီးပြီးတချင်းစို့ဖြောပြေးပေးခဲ့တဲ့ကလေးတွေလည်းပျော်ရွှင်စွာစော့ကစားနေကြတဲ့ဒါပေမဲ့ဂျန်နယ်ကအလိုလိုနေရင်ဒူမရဲ့အမှုအရာတွေပြောင်းလဲလာပြီးအတူစောနေကြတဲ့မောင်နှမတွေကိုပြန်တိုက်ခိုက်တော့ကလေးတွေလည်းကြောက်လက်ပြီးအော်ဟစ်ကြလိမ့်တယ်လူကြီးတွေပြေးဝင်လာကြတော့အင်းထဲကပစ္စည်းတွေလေပေါ်မှာလွေထွက်လာတာတွေ့ရလိမ့်တယ်เอดีนาวเจเนกูมาตวยารอไอ้กาลูรุยวันชะจากาติปิโรตะคูมาตูมาโกตะเยวินปูเนเรอะเนอทาผิดตวยาบีตะเยกาตูมาคันนาโกกาเนมะทวัคคินตะซงตะคูเปียวเคเปียนเดเมวาวตะเยกาเอเนลอเรนโดโกเมสิตะคูคูเปชิเนราผิดเดเอดีนาวเจเนกเยอเมกาเจเนกูปิสุนี่เฉิงดีไอ๋งกะตะเยอะจางกูลาส่งซันจาเรอภวยวินตะยอกกะเจเนกเยวิดีโอตะเตตะคูตวยยะเรโซบีเอเนลอเรนโดลาจิโพขอไลเด
ที่ไอ้มาพิจารณาได้อย่าอารมณ์ฮะเจนเนียลูกเสด็จเบื่อหูวิดีโอตัดติดยาไล่เดเอเน่ลอเรนเอร่ารวยตัวรอใส่มากองสัวพี่ดีจะสื่อแต่ยังส่งแสงได้สีสินรวยยันนาบีดูรู้เลยอารมณ์เปลี่ยนจากผู้ส่งเพียงไล่ต่อเร่เจเน่ยามีกาดูจะมีเลยยานีรามาพี่นายบูดูกูไรแล้วชาวแรกแข่งที่ได้หูเปลี่ยนไปแม่ดูรู้เลยมายงจีจารอเบ้เจเน่ตัวยังเองกันนี่เปลี่ยนกองจ้าต่อเร่แต่ยัยลาสงสารได้อภัยรู้เปลี่ยนจากปีเดนเอามาเกรนเนจุนีโดนเยาเจเนกูลามีเมียนดอเรเจเนกมีนตะเกะแฮนซองลูกเฮระอเมนเบลาเจเนกะเอเนลอเรนโดอภัยรู้ดีเองกันนี่ทั่วตัวเอางามาลูยิงมีนโดอาลงกูแต่ยัยกะแต่พี่แม่เปียวลูงาเอลูลูเลียเรหูเปลี่ยนผีไล่เดเอดีนาวเอเนลอเรนนี่ยัยเปลี่ยนจากผู้ยิทาผู้แต่ละจ้าเชิงเอเยไอเทกานี่แต่เยเยแตนวยตวินทาเรไตขุยเผ่าจะตวาระจีบีเอเยกาวแทมาอตวยตะคูปอลาตอเรเอดิเฉิงลอเรงกูอตันพุ่ยเซยู่ไคบีเอดิไตขุยนะคูกูเปลี่ยนดูพุ่ยไลตอโหตะเยจีเปียวฉินเนซูลูยิงกูตูโรเอออซัวจายาตอเรงากูเกบาตูงากูมะหลุเปบูโซเรอกุญีตองเนเรสกาแตนผิดเนเรเอดีเฉิงลอเรงกะเอดีตะเยอตันกูอายุงปิไลบีเจเนกโดเอ็งกะตะเยจีเนดูมาเสตวยไนเคเรตะเยจีกะลอเรงกูเปียวปะตอเรดีเอ็งกูมีตาซูเนต้วยฉินโลละเคราดียอกรอตูโรรี่ตะชาเนียเปียงกงจาปิเอตะเนงาเปียนมะโลลอดอตูโรงากูมะเปเปียนดอบูตูโรเจเนอะอัตกกูอะเย็นโลฉินนิจาเรมะจอคินตูโรยาดอเมลอเรงกะแทมีไลเดเอรากูเปโลตาซียามะเลซูราเปียวปะเปบานาวดอตูโรซูราปะตูรุยแลฮุเมกะตะเยจีกะลอเรนเยเมกุงกูมะเพซูเยเปนดูตะคุคุจาวยูเนเรปงซันผิเนเฉิงลอเรนจาวยูซัวผิตะดีเปียนยะละดอเรเจเนกโตมิตาซูรุยยินไซนียาเรตะเยจีฮาอซวนตโกจีมาเรมะกองซูวาจีตะกองกะตะซิเปลี่ยนคายนิเดฮุลอเรนกะเอโกเปลี่ยนชินปะไลเดปิรอลอเรนกะทับเปียวไลเดงาเยอายุนะไมแทมะอเมลลาหนาวแชนิเรมะกองซูวาจีเบอแมนดอเจเนกโตไอมาชินิเรวิญญาณรุยเนดูมาเสตวยโลมะยาระฮาเอติมะกองซูวาจีเยอซวนตโกรุยเนกาทาระเบซูราลอเรนนาเลตวอดอเรเอดีนาวเจเนกโตมิตาสุโกเปลี่ยนกุญีโพตูโรฉะชินเปลี่ยนแห่ตัวดอเรตะเฉิงแท้มาเบ้เจเนกโตไอ้มาดอตะเยจีกะปวยเจนเนลีบีเจเนกเทวินปูบีเจเนกมิตาสุวินฤโกไตค้านนี่ดอเรตูรุรุ่ยเจ้ายูบีไอ้ตัวเองกันนี่ทวบีลาเคจาร์เอเอ็ดีเฉิงเอ็นเน่ลอเรนโดอพอยรุ่ยยาวลาบีไอ้เทมาเจเน่ตะยาวเบ้แต่เยวินบูลีเอชินิราเจ้าเอกะเจเน่กูวิงกูโพโจซาดอเรลอเรนเป็นมารอเอ็ดีมะกองซัวจีกูอนันยูโพนีแลงการอมะกองซัวจีเยนามเอกูตีอ่างโจซายามาผิดป่าเรเอ็ดีนาวดูมาอตวยตะคูวินลาเรตุมาเยไอ้มาไอ้ดิมะกองซูวาจีลาหนอกแช่แค่สิงกะตูเยนำแม่กูตุมาเมแค่ผู้บี้ไอ้ดิเฉิงตงมาตุมาเยบายเบซาอုပ်กูเยฉิแค่ได้อาจารย์ตุมาเปลี่ยนตะดียารอไอ้ดิเยฉิทาได้อย่ารุหาไอ้ดิมะกองซูวาจีเยนำแม่เป้ผิ่แม่หุตวยกะไอ้ดิซาอုပ်กูตุมาไอ้แท้มาเปลี่ยนลาชาต้อเรซาอုပ်กูตวยรอตุมาเยฉิทาได้อย่ารุหาซาลงด้วยเป้ผิ่เตไอ้ดิซาลงกูตุมาปองไลดอมากองซัวจีเยนำแม่กูลอเรนตียาปีนาวเจเนกูกุญีโพเอ็งแท้เปลี่ยนวิ่งคันนี้มาเอ็งชิกาติปินตะเปนหาโมโจปิขั่นที่รอเอดีติปินหน้าปายเป็ดปีชนแท้ซั่วทาวนี่แหละติปายกูลอเรนตวยรอดาหาดูมาเยนำไม้แท้กะอไตเอเยยินวากูโทผอกไล่ได้อย่าเบ้ฮู้ตียารอดูมาฉะชินเอ็งแท้เปียวิ่งตัวต่อเรเจเนกูกุญีโพเอ็งแท้อิงวินลาเรแอฮามะกองซัวเยเล่แช่ผิดแตงวยตะคูตุ่ญแซ่แท้วินตัวรอตุ่อเมญรุยชินชินลิ้นลิ้นมะตวยอะรอเบมงวาซัวผิดเอ็งบ่อแท้กูตุ่ชอกละแค่เรนอกซงดอเจเนกูอะแคนตะคูมาตุ่ตวยไลเด้
เอเดียเชนเจเนก้าปะเทนเบาปอแต่ปีเอามาชีเรติชนเจียปอคงชาไลดอเอก้าเชนมีสวยแพ้นายเคเรตาบีแม่ตู้เย็นเอาเลตแพ้มาสวยทาเรไลก้าสาหาตะเพียเพียเพียจะลูเนบีเอเดียเชนลอเรนยาวลาบีเอเนเจเนโกวิงกูโพโจซาบีแม่ทีละเช่นตัวเนี่ยมาเก้าสู่วันจีก้าดูมาโกต้นเท่าไรบีเอ็นเนี่ยเช่นเนี่ยต้นให้ยาวพิจารณาแม่หญิงกุ้งกูลอเรนกูพยาพูมาเก้าสู่วันจีก้าดูมาโกเทิงเท่าไรเดเอเดียเช่นลอเรนก้าทีละเช่นตัวเย่จีกูออกพยาไรเดมีเยนามะโกงาตีเดงามิงโกล้วนโมไนซวนชีเดมีหะเปแลกเปพยาโกอาคันตุมุยซูรุเยอะชิงพยาทะคินอาลองเยอะซวนตะโกภิงามิงโกงะเยโรมองเน่ไลเดซูบีมะกองซูวาจีโกตอกเตนไนเคเรเอดีนาวเอเนเจเนโตปยอกจักขะนีมาลอเรนอะเฉิงมีซวยแฟนบีกุญีไนเคเลเรเอดีนอกเจเน็กเทวินปูนี่แหละตะเยแลถั่วตวาบีเจเน็กตะดีเปลี่ยนยาหล่าต่อเรนาวนี่มะแน่ยောက်ดอเจเน็กยะอเมกาเอเน่หลอเร็งโกเจซูตินสกาสู่บีเอกาตูอเมียนซวยทาเรแลวาแกต่ายซวยโจเลโกละซ่องอภิเจเน็กโกแอปเปไลไลเดเอกาเจเน็กโกแท่ม่าไลเดตะมีจีลายินดีซวยโจโกโลแอตเตตูรี่เน่และซิกันเบยาเมนอสู่บีตะกันจารินซะลันเลพี่ซ้องตวาบะบีขะมยาดีเซลแลฮะเอเนลอเรนโดจ่มด้วยขยะเรผีแห่แม่อาจารย์ฤเบ้ผิดปะเรโอเคไม่สวยโดตองสู่ชินเดเซลแลฤชียิงกูมันแท้มายีละနိုင်ပါတယ်เนาะตองสู่หมู่อะมะซงยะเรเซลแลกูจนอลุบไปป้าแม่ขะมยาจนอกูอาเป้นี่จาเรไม่สวยโดอาลองกูเจซูอะมะจี้ติ่มပါတယ်โอเคจนอมินทุกข์บะขะมยา